ກະເອົາອີ່ຫຼີເນາະ. ສະບາຍດີເດີລູກພີ່ເດີ. ໂອ້ຍ ກຳລັງ 48 ໂອ້ ເໝາະສົມບໍ່? ໂດຍ. ເວົ້າເລື່ອງເໝາະສົມນີ້ມັນກະເໝາະຢູ່ເນາະ ເວົ້າຕາມຄວາມເປັນຈິງກະເໝາະຢູ່. ໂດຍ ແຕ່ຜູ້ຍິງຄົນໜຶ່ງມາເປັນຄູ່ຊີວິດຂອງເຮົານີ້ ເຮົາຕ້ອງເລືອກນິໄສໃຈຄໍປະມານໃດ? ນິໄສໃຈຄໍ. ຊິປ່ຽນເປັນອັນພະອາຈານແບບສາຍແບບນີ້ແຫຼະນະ. ດູໃຈບໍ່? ດູໃຈ. ໂອ້ ຫາເລີກຫາຍາມໄປ. ອັນນັ້ນລູກຫຼານໄດ້ ມື້ອື່ນເລກອອກໄດ້. ລູກພີ່ໃຈເຖິງເພິ່ງໄດ້ເດ້ ຕ້ອງທຸກເລື່ອງໄດ້. ໄດ້ ໄດ້. ໃຈເອີ ສຳເລັດໄປແລ້ວ. ໂດຍ. ເປັນຄົນບໍ່ລັອກແລັກ ເປັນຄົນບໍ່ໂລເລ ເປັນຄົນທີ່ອາດຈະນິ່ງໆໜ້ອຍໜຶ່ງ. ໂດຍ. ນິ່ງໆໜ້ອຍໜຶ່ງ ກໍແບບວ່າບຸກຄະລິກທີ່ວ່າເປັນບໍ່ຢາກໄປຫຼິ້ນໄປທ່ຽວ ແລ້ວກໍບໍ່ຢາກນີ້ນະ ບໍ່ມັກກິນມັກຫຼິ້ນນີ້ ແລ້ວກໍມັກເຮັດມັກຫາ ມັກສ້າງມັກສາຫັ້ນນະ. ໂດຍ. ກະເອົາອີ່ຫຼີເນາະ. ໂອ້ ເອົາໄດ້ເລີຍ. ສະບາຍດີເດີລູກພີ່ເດີ. ໂອ້ຍ ກຳລັງຊິເຂົ້າຊາດ ຮະ? ກຳລັງຊິເຂົ້າຊາດ. ຊາດທີເທົ່າໃດ? ຮະ? ຊາດທີເທົ່າໃດ? ຊາດທີ 18. ຊາດ 48 ໂອ້. ເອົາ ສະບາຍດີພີ່ນ້ອງເອີຍ. ໂດຍ. ວ່າແນວໃດ ມີຫຍັງເນາະ? ມີເລື່ອງຢາກມາປຶກສານີ້ແຫຼະ. ຢາກໄດ້ເມຍບໍ່? ຢາກໄດ້ເມຍແລ້ວ. ໂອ້ຍ ປຶກສາຄຳແນະນຳ ຄຳຊີ້ແນະໄດ້ຢູ່. ຫື? ແຕ່ວ່າຈະມາປຶກສາເລື່ອງເງິນເລື່ອງຄຳກໍຍອມແລ້ວຍາມ. ໂອ້ ບໍ່ໄດ້ເດ້ເນາະ. ເອີ ມັນຄືຮູ້ກັນແຫຼະ ປຶກສາເລື່ອງຄວາມຮູ້ຄວາມຫຍັງກໍຊິແນະນຳໃຫ້ ປະສົບປະການທີ່ຜ່ານມາຫັ້ນແຫຼະ. ໂດຍ. ນີ້ແຫຼະ. ເອົາ ຈີ້ໃກ້ດີກວ່າ. ເຫັນວ່າຈັ່ງໃດ ໜ້າແຮງໃຫຍ່. ບໍ່ ບໍ່ໃຫຍ່ ບໍ່ໃຫຍ່ ລັອກຫົກ ລັອກຫົກ. ລັອກຫົກ. ໂດຍ. ບອກຄົນລັອກ. ລັອກຫົກ. ວ່າໄດ້ ວ່າໄດ້ ວ່າມາເບິ່ງ. ຮະ? ເອີ. ນີ້ແຫຼະ ຕອນນີ້ເນາະ ເຮົາກັບໂບນີ້ ເບິ່ງນີ້ເໝາະສົມກັນຢູ່ບໍ່ລູກພີ່? ເໝາະສົມບໍ່? ໂດຍ. ເວົ້າເລື່ອງເໝາະສົມນີ້ມັນກະເໝາະຢູ່ເນາະ ເວົ້າຕາມຄວາມເປັນຈິງກະເໝາະຢູ່. ໂດຍ. ແຕ່ວ່າຖ້າອ້າຍຊິບອກວ່າມັນເປະ ມັນກະບໍ່ຮູ້ ມັນເວົ້າເລື່ອງນິໄສໃຈຄໍເນາະ. ໂດຍ. ວ່າມັນຊິເຂົ້າກັນໄດ້ບໍ່ ແມ່ນບໍ່? ຄົນເຮົານະບໍ່ກ່ຽວດອກວ່າຮູບລັກເປັນແບບນີ້ ຮູບຮ່າງນັ້ນ ບໍ່ກ່ຽວກັນ. ໂດຍ. ແຕ່ວ່ານິໄສມັນເຂົ້າກັນໄດ້ບໍ່? ໂດຍ. ຖ້າວ່າມັນເຂົ້າກັນບໍ່ໄດ້ແຫຼະ ຈັ່ງໃດກະໄປກັນບໍ່ລອດ. ໂດຍ. ຖ້າວ່ານ້ອງຊິເປັນຄົນແບບໃດກໍຢ່າ ນ້ອງໂບເປັນຄົນເຕ້ຍ ຄົນຂາວດຳ ສູງຂາວແບບໃດກໍຢ່າ ນ້ອງເປັນຄົນແບບໃດກໍຢ່າ ແຕ່ວ່ານິໄສເຮົາເຂົ້າກັນໄດ້ ເຮົາຄຸຍແລ້ວເຂົ້າໃຈກັນ ໄປກັນໄດ້ແຫຼະ ໂອເຄເນາະ. ແມ່ນ. ແຕ່ວ່າຜູ້ບ່າວເວົ້າແບບໜຶ່ງ ຜູ້ສາວເວົ້າແບບໜຶ່ງ ມັນຂັດກັນລະງັ່ງລະງັ່ງຢູ່ຫັ້ນ ກໍບໍ່ດົນແຫຼະ. ເອີ ມີແຕ່ຫາຂັດກັນຫັ້ນນະ ເຮົາກໍເບິ່ງ ໂດຍ ເບິ່ງ ຕ້ອງເບິ່ງຕົວນີ້ ເບິ່ງຈິດໃຈ ໃຈຄໍວ່າ ນ້ອງນີ້ເປັນຄົນໃຈຮ້ອນບໍ່? ນ້ອງໂບເປັນຄົນໃຈຮ້ອນບໍ່? ໂດຍ ຫຼືວ່ານ້ອງໂບຮ້ອນ ຫຼືວ່ານ້ອງເຢັນ ຫຼືວ່ານ້ອງຮ້ອນ ນ້ອງໂບເຢັນ ທີ່ມັນຕ້ອງສັບກັນແບບຊີ້ເດ້. ຖ້າຮ້ອນຕໍ່ຮ້ອນ ເອົາໄຟມາສຸມໃສ່ກັນເດ້. ລຸກເລີຍ ໄໝ້ເລີຍ ໄໝ້ເປັນຫຍັງ ເປັນແຕ່ຂີ້ເຖົ້າ. ຖ້າຜູ້ນີ້ຮ້ອນ ຜູ້ນີ້ເປັນນ້ຳ ກໍຍັງຫົດກັນໄດ້ນະ. ໂດຍ. ເວົ້າງ່າຍຄືຜູ້ນີ້ຮ້າຍ ຜູ້ນັ້ນຍ່າງໜີເນາະ. ໂດຍ. ບັດນີ້ຜູ້ນີ້ດ່າບັກນັ້ນ ຈັບໄມ້ຄ້ອນມາເລີຍບາດນີ້ ຟາດເລີຍບາດນີ້ ອັນນີ້ມັນກໍບໍ່ໄດ້ເປັນໄຟໃສ່ກັນ ສຸມໄຟໃສ່ກັນ. ໂດຍ. ໂອ້ ຂອບໃຈຫຼາຍໆເດີລູກພີ່ເດີ. ຄົນນົມບຶກ ໂດຍ ອັນນີ້ຄ່າວໆຊື່ໆເດ້ນີ້ ຄ່າວໆເນາະ. ເອົາລະອຽດນີ້ ໂອ້ ລະອຽດໄດ້ບໍ່ ລະອຽດ ຄລິບໜ້າເນາະ ຄລິບໜ້າເນາະ. ລະອຽດເນາະ ນີ້ຕ້ອງ ເອົາວິທີ ເອົາວິທີແບບເຮົາຊິເອົາຜູ້ຍິງຄົນໜຶ່ງມາເປັນຄູ່ຊີວິດຂອງເຮົານີ້ ເຮົາຕ້ອງເລືອກນິໄສໃຈຄໍປະມານໃດ? ນິໄສໃຈຄໍ. ຊິປ່ຽນເປັນອັນພະອາຈານແບບສາຍແບບນີ້ແຫຼະນະ. ດູໃຈບໍ່? ດູໃຈ. ໂອ້ ຫາເລີກຫາຍາມໄປ. ອັນນັ້ນລູກຫຼານໄດ້ ເພິ່ນເລກອອກໄດ້. ລູກພີ່ໃຈເຖິງເພິ່ງໄດ້ເດ້ ຕ້ອງທຸກເລື່ອງໄດ້. ໄດ້ ໄດ້ ສຳເລັດໄປແລ້ວ. ໂດຍ ຫຼາຍຄູ່ຢູ່ ລ່າສຸດນີ້ກໍທ້ອງປ່ອງຢູ່ ລາວໃຕ້ເດ້ ຕູນບອກເດ້. ເຫັນຢູ່ ເຫັນຢູ່ ເບິ່ງຄລິບຢູ່. ເຮົາຕ້ອງເລືອກປະມານໃດ? ໄອ້ເນັ້ນນິໄສໃຈຄໍເດີ. ໂດຍ ເບິ່ງເປັນຫຼັກ. ເອົານິໄສໃຈຄໍມາເນາະ. ແມ່ນ ໜຶ່ງມາແລ້ວກະເປັນຄົນບໍ່ລັອກແລັກ ເປັນຄົນບໍ່ໂລເລ ເປັນຄົນທີ່ອາດຈະນິ່ງໆໜ້ອຍໜຶ່ງ. ໂດຍ ນິ່ງໆໜ້ອຍໜຶ່ງ ກະແບບວ່າບຸກຄະລິກທີ່ວ່າເປັນບໍ່ຢາກໄປຫຼິ້ນໄປທ່ຽວ ແລ້ວກະບໍ່ຢາກນີ້ນະ ບໍ່ມັກກິນມັກຫຼິ້ນນີ້ ແລ້ວກະມັກເຮັດມັກຫາ ມັກສ້າງມັກສາຫັ້ນນະ. ໂດຍ ມັກເກັບມັກອອມ ນ້ອງກໍຄືຊິຮູ້ຢູ່ດອກ. ປະມານນັ້ນເນາະ. ແມ່ນ ຖ້າເຮົາຄົບກັນ ໂດຍ ຖ້າເຮົາຄົບກັນ ມີແຕ່ຊວນໄປ ປາຕີ້ ເຂົ້າໄປຕີ້ ແມ່ນບໍ່? ໄປຮ້ານນັ້ນຮ້ານນີ້ ໄປນັ້ນໄປນີ້ ມັນກະ ນ້ອງກໍຮູ້ໄດ້ແຫຼະ. ແຕ່ວ່າອີກກັບກັນອີກຄົນໜຶ່ງ ນ້ອງມາຊວນນະ ໂດຍ ນ້ອງມາຊວນເຂົາໄປຕີ້ ຫຼືວ່າໄປນີ້ແຫຼະ ໄປຮ້ານເຫຼົ້າຮ້ານເບຍນູ່ນນີ້ນັ້ນ ໄປສັງສັນນີ້ ເຂົາອາດຈະບອກວ່າ ບໍ່ໄປ ຂ້ອຍບໍ່ມັກ ຂ້ອຍບໍ່ໄປ. ແລະເຮົາກໍຊິຮູ້ແຫຼະ ລະດັບໜຶ່ງແຫຼະ. ໂດຍ ວ່ານີ້ຄືນ້ອງເພິ່ນນີ້ເປັນແມ່ບ້ານແມ່ທີ່ເຮືອນໄດ້ແມ່ນບໍ່? ໂດຍ ກ່ອນເຮົາຊິເອົາມາຄູ່ຊີວິດເດ້. ແມ່ນແຫຼະ ຟັງຄຳວ່າຄູ່ຊີວິດນະ ມັນຕ້ອງຢູ່ນຳກັນໄປຕະຫຼອດຊີວິດນະ. ໂດຍ ແລ້ວກໍຂຶ້ນຢູ່ກັບນ້ອງມັກຄົນແບບໃດພ້ອມເດ້. ມັນກໍເວົ້າເລື່ອງຄວາມມັກພ້ອມເດ້. ໂດຍ ແຕ່ສຳລັບໂຕອ້າຍນີ້ ອ້າຍແນະນຳໃຫ້ແບບນີ້ແມ່ນບໍ່? ໂດຍ ແຕ່ອີກມຸມໜຶ່ງຄືຄົນມັກຄືກັນ. ໂດຍ ນ້ອງກໍມັກຫຼິ້ນມັກທ່ຽວ ບັດໄປໄດ້ເມຍທີ່ບໍ່ຫຼິ້ນບໍ່ກິນ ມັນຜິດກັນອີກເດ້. ໂດຍ ເຂົາຊິຜິດກັບນ້ອງ. ຫຼືວ່ານ້ອງມັກຄົນແບບນັ້ນນະ ໄປນຳກັນໄດ້ກໍມີ. ບາງຄົນມັກວ່າ ນີ້ເຮົາບັດມັກໄປ ເມຍບໍ່ມັກໄປ ມັນໄປນຳກັນບໍ່ໄດ້. ໂດຍ ເຮົາຕ້ອງຫາຄົນທີ່ໄປນຳກັນໄດ້ນະ ກິນນຳກັນ ເຕັ້ນນຳກັນແບບນັ້ນນະ ປະມານນັ້ນ. ກໍແລ້ວແຕ່ວ່າເຮົາມັກແບບໃດ. ໂດຍ ຖ້ານ້ອງມັກແບບເປັນແມ່ບ້ານແມ່ສີເຮືອນ ຜູ້ລຽບຮ້ອຍຜູ້ດີແຫຼະ ເວົ້າງ່າຍກະເບິ່ງປະມານນີ້. ໂດຍ ແຕ່ກັບນ້ອງໂບນີ້ໃຊ້ບໍ່ໄດ້ລະ ເພາະນ້ອງນັ່ງຟັງອ້າຍຢູ່ຕອນນີ້ ນ້ອງຮູ້ເບິດແລ້ວ. ເຄັດລັບ ເຄັດລັບ ໂອ້ຍ ມັນບໍ່ລັບແລ້ວ. ບໍ່ລັບແລ້ວ. ທີ່ຈິງນ້ອງບໍ່ຄວນຖາມຕອນນີ້. ໂດຍ ຕ້ອງໄປຖາມກັນຫຼັງໄມ. ພາດແລ້ວເນາະ. ນີ້ກໍຮູ້ເບິດແລ້ວນີ້. ປິດຫູໄວ້ໄວ້. ໂອເຄ ແຕ່ວ່ານ້ອງກໍບໍ່ສັງເກດນ້ອງເພິ່ນຕອນນີ້ແມ່ນບໍ່? ແມ່ນແຫຼະ. ສັງເກດທີ່ຜ່ານມານະ ວ່າມັນຕົງກັບອ້າຍເວົ້າບໍ່? ໂດຍ ນິໄສໃຈຄໍນ້ອງເພິ່ນຫັ້ນນະ. ໂອເຄ ໂອ້ ຂອບໃຈຫຼາຍໆເດີລູກພີ່ເດີ. ໂດຍ ຂໍໃຫ້ເຈົ້າລ່ຳເຈົ້າລວຍ. ສາທຸ ຂໍໃຫ້ລວຍຢູ່ ຂໍໃຫ້ຊ່ອງໃຫຍ່ກັບມາໄວໆເດີ. ໂດຍ ສາທຸ. ນັ້ນແຫຼະ ໂດຍ ສິ່ງທີ່ປາດຖະໜາ ກັບມາໄວ ຢາກກັບມາໄວ ກັບມາໄວໆເນາະ. ໂດຍ ໂອເຄ ມາທາງນີ້ຕໍ່ບາດນີ້. ໄປ ໄປ ທາງໃດ? ນີ້ແຫຼະ. ນີ້ຫຼືນີ້? ຮະ? ເຈົ້າກໍໄດ້ ເຈົ້າກໍໄດ້. ພິລຶກແທ້ອັນນີ້ ເຫັນນະແຂ້ວ ເຫຼືອມເວີຍ. ບໍ່ ມັນໄກເດ້ ເຫັນເບິດກະໂຕເລີຍເດ້. ຕຸ່ມໆກໍເຫັນເບິດ. ບໍ່ ຂາວ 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 ງາມຢູ່. ເຍົາສຸກລົດບໍ່ນິວຢູ່. ເຍົາບໍ່? ໃສຄືວ່າເຫັນອອກລົດໃໝ່ເດ້ມື້ນີ້ ໄປຊື້ໃໝ່ໃສ? ຍັງໄງ ຕົ້ມນະ ຍັງບໍ່ມີຫຍັງແລ້ວ. ບໍ່ມີຫຍັງແລ້ວ ຊື້ລົດເບິດແລ້ວອະ. ເບິດແລ້ວ. ໂອ້ ພໍໄດ້ ເຫຼືອແຕ່ນີ້ໄດ້ນີ້ ເຫຼືອໃສ່ບາດ. ໂອ້ ໃໝ່ເນາະ. ໂອ້ ໃສ່ບາດຄັກເດ້. ໄດ້ຄືນັກເລງແທ້. ຮັກແທ້ບໍ່ໃບເຕີຍນະ? ມັກບໍ່ໃບເຕີຍນະ? ຮະ? ມັກຫຍັງ? ງາມນຳ. ເອົາແບບຕອບຍາກເດີບໍ່? ຢອກ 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 ອັນຢອກ ຢາກຂາຍແຕ່ດິນອັນນີ້ນະ. ຢາກຂາຍດິນ. ແມ່ນ. ເປັນແນວໃດຄືວ່າຢາກຂາຍ? ເອົາແຕ່ດິນໃຫ້ກັນ. ກະໄດ້ຍິນຢູ່ ໄດ້ຍິນຢູ່ ໄດ້ຍິນຢູ່. ຫຼັກເຮັດທີ່ນອນຊື່ນີ້ບໍ່? ກະເບິ່ງເຫດຜົນກ່ອນເນາະ ມັນສົມມາພາຄວນບໍ່ນະ. ຖ້າວ່າຊິພໍງັດຕູ້ເຊັບກະຈຳເປັນແລ້ວເວີຍເນາະ. ເຈ້ນ້ອຍບໍ່? ຕັ້ງບໍ່ ນ້ອຍບໍ່? ງັດກໍບໍ່ມີ ເຊັບເອົາ ເຊັກມາເບິດແລ້ວ ເຊັກມາເບິດແລ້ວ. ແມ່ມິກໄດ້ມີບໍ່ ແມ່ມິກ? ກ້າເປົ່າ? ໂອ້ ຫຼາຍແລ້ວຕົວນັ້ນເນາະ ຫຼາຍແລ້ວ. ກັນເຊັ່ນໃດແລ້ວກໍບໍ່ຄ່ອຍເອົາໄວ້ປານໃດ. ໂດຍ ເປັນແນວໃດຄືວ່າຢາກຂາຍດິນ? ເຫັນເຈົ້າຂາຍດິນ ມີຫຍັງຈຳເປັນບໍ່ເອີຍ? ໂດຍ ຢາກ ພໍລະບາຍກັນຟັງກໍລະບາຍເນາະ. ແມ່ນແຫຼະ. ໃຊ້ໜີ້ແມ່ເພິ່ນຢາກຂາຍ ໃຊ້ໜີ້ເນາະ ແລ້ວກະໜີ້ກໍແສນກວ່າບາດ ແລ້ວສ່ວນທີ່ເຫຼືອຢາກໄດ້ລົດ. ໂອ້ ແຕ່ມັນຊິໄດ້ຫຼືບໍ່ໄດ້ລະລົດນະ ມັນກໍຍັງເປັນໜີ້ລົດ PCX ຢູ່ເດ້. ໜີ້ PCX ຍັງເຫຼືອເທົ່າໃດເກາະ? ແສນປາຍ. ແສນປາຍ. 150,000 ພຸ້ນຈັກ. ບໍ່ກົວ ເກືອບ 200,000 ພຸ້ນຈັກ. ເພາະວ່າເຮົາໄລ່ເບິ່ງຕອນນະ ມັນເກືອບ 200,000 ບາດພຸ້ນແມ່ນບໍ່? ແມ່ນ. ແບບດາວຫັ້ນນະ. ແມ່ນ. ໂພດເນາະ. ເພາະວ່າມື້ໜຶ່ງອອກຫ້າງກໍ 155,000 ເລີຍເດ້. 45 45 ຫຼື 55? ເປັນບາງຮ້ານ 155,000 155,000. ຂອງໄອລີນີ້ 147,000. ເວົ້າງ່າຍໆ 44 44 144 144,000 ເອົາ ຂອງໄອ້ບຸນເດ້ຊະ. ຂອງເຈົ້າຄືຖືກແທ້? ຂອງໄອ້ບຸນກໍຊ່ຳເຈົ້າຫັ້ນແຫຼະ ໄປຊື້ຮ້ານເຈົ້າ. ຮ້ານດຽວກັນເນາະ. ແມ່ນ. ເຈົ້າຊື້ຮ້ານໃດ? ດຶງມໍເຕີ. ເອີ ເປັນຂາປະຈຳເດ້ເນາະ ເຂົາເຈົ້າຮູ້ເນາະ. ຂ້ອຍຊື້ຮ້ານພໍ່ແລງ. ໂດຍ. ກັບແມ່ບຸນກໍຮ້ານພໍ່ແລງ. ຍັງເປັນໜີ້ລົດຈັກດຽວນີ້. ໂດຍ. ແລ້ວວ່າຈະຂາຍດິນຊິມາດາວລົດໃຫຍ່ຕໍ່. ຍັງຢູ່ ກະເວົ້າເກີນຊື່ໆ. ມັກຍີ່ຫໍ້ຫຍັງຄັນມັກ? Ford Ranger ຫຼື Ford Ranger ຫຼືວ່າບາງອັນກະແນມເປັນໄປໄດ້ກໍ Ford Raptor ສຸດໆແລ້ວ. Raptor ປີເກົ່າໄດ໋ ບໍ່ແມ່ນ ຄັນມັກອີ່ຫຼີກະ ໂອ້ຍເນາະ ໂອເຄ. ຍັງໃຫ້ເວົ້າຢູ່ຕິ. ມັກຕະກູນ Ford ເຈົ້າເນາະ. ແມ່ນ. Raptor ຫັ້ນແຫຼະ. Raptor. ບໍ່ເຫັນມັນອອກໃໝ່ຄືຕົວໜຶ່ງນະບໍ່? ໂດຍ. ຄ້າຍໆ Raptor. ເບິ່ງໆ ຊິເປີດ ຕົວນ້ອຍໆ ມັນກໍບໍ່ໃຫຍ່ນະ. ບໍ່ມັກຕົວນ້ອຍໆ ກິນນີ້ບໍ່? ບໍ່ ຄືງາມຢູ່ຕົວໜຶ່ງຫັ້ນນະ. ເອີ ກໍງາມ ແຕ່ ນີ້ໆໆ ໄດ້ແບບນີ້. ໂອ້ ມັນເປັນ Ford Ranger. ມັນກໍສຸດສ່ຳນີ້ແຫຼະລົດເນາະ. ເບິ່ງຫາ ເບິ່ງຫາ ຢາກແຕ່ງແບບນີ້ ແຕ່ງເອົາກໍໄດ້. ນັ້ນແຫຼະ. ມັກແຕ່ງເນາະ ມັກລົດແຕ່ງເນາະ. ໂດຍ ແບບຢາງນ້ຳໆ ນີ້ນະ. ໂດຍ ຢູ່ໃສກໍດິນຫັ້ນນະ? ນີ້ ຄະແນນທຸກມື້ນີ້ນະ ລົດຄັນເກົ່ານີ້ນະ ໄປໃສກໍເກືອບວ່າໄດ້ໝົດ. ໂດຍ. ຄະແນນວ່າມີໂຟວິນນີ້ ຢ້ານຂຶ້ນບໍ່ໄດ້ແຕ່ກົກໄມ້. ຢ້ານກົກໄມ້. ອັນນີ້ຂຶ້ນໄດ້ບໍ່? ໄດ້ຢູ່ນີ້. ອັນນີ້ຂຶ້ນໄດ້ບໍ່ກົກໄມ້? ໂອ້ ໄດ້ເດ້ນີ້. ເອີ ຊ່າງເຮັດເນາະເຂົາວ່າເນາະ. ໂອ້ ລົດເຈ້ໜອມໄດ້ຫັ້ນ F150 ວ່າ ໃຫຍ່ເດ້ຕົວຈິງເລີຍ. ຂຶ້ນໄດ້ອັນນີ້ນະ. ຕີນມັນນັ້ນພໍດີພຽງຂາຢູ່ວະ. ໃຫຍ່ເນາະ. ໂອ້ ລູກພີ່. ໂດຍ. ໃຫຍ່ຕີນນະ. ແຕ່ລາຄາມັນກໍເອົາເລື່ອງຫັ້ນແຫຼະ. ນ້ຳມັນນີ້ກໍລະບາດ. ສ່ຽວຖາມວ່າດິນຢູ່ໃສ? ບໍ່ຢາກຂາຍແລ້ວບັດນີ້. ເບິ່ງລົດ ດິນຂອງຕົວເອງນະ ຂອງແມ່ຫາຢູ່ເມືອງພີນ. ໂດຍ. ບ້ານນາໂພ. ແລ້ວດິນປ້າຢູ່ບ້ານພີນ. ບ້ານພີນ. ແມ່ນ ບ້ານພີນ. ຊື້ຕົວໃດກໍໄດ້ບໍ່? ບໍ່ໄດ້ ຊື້ຕົວພຸ້ນ. ຊື້ຂອງປ້າເຮົາບໍ່ໄດ້ເງິນບໍ່? ໂດຍ. ຂອງປ້ານີ້ເຈົ້າຂາຍໃຫ້ລາວຊື້ຕິ? ໂດຍ. ແຕ່ວ່າເຮົາບໍ່ໄດ້ເນາະ. ຈະວ່າໄດ້ເປີເຊັນ. ແມ່ນ. ຄະແນນວ່າຂາຍຢູ່ພຸ້ນແຫຼະ ຈຶ່ງວິດໜີແມ່ນບໍ່? ຕ້ອງຂາຍຂອງເຮົາເອງເນາະ. ແມ່ນ. ຍັງເປັນໜີ້ຢູ່ພໍ່ພີ່ນ້ອງ ແສນກວ່າບາດ. ຊ້ຳບໍ່ດິນນ້ອງໂບນີ້ ໜ້າທາງມານີ້ ຢູ່ພຸ້ນນະ. ເອີ ຊ້ຳແຫຼະ ນ້ອຍເມກ ຊ້ຳແຫຼະເນາະ. ຊ້ຳແຫຼະເນາະ ໜ້າທາງນີ້ເນາະ. ຊ້ຳ. ຊ້ຳນີ້ແຫຼະ. ມັນຍາວເນາະ ແຕ່ວ່າມັນຍາວເນາະ. ຍາວ ນ້ອຍຍາວ. ຍາວ ໂອ້ ຍາວເປັນຮ້ອຍ ພຸ້ນແຫຼະ. ຄັນແທກເອົາອີ່ຫຼີກໍຊິຮ້ອຍປາຍພຸ້ນແຫຼະ. ຢາກຂາຍເທົ່າໃດກໍເຮີ້ຍ? ຢາກຂາຍ 450,000. 450,000. ແປທາງໃຫຍ່ບໍ່? ແປທາງຢາງ. ແປທາງຢາງເລີຍບໍ່? ແຕ່ວ່າຢາງເຂົ້າ ເປັນທາງຕັດໃໝ່ເດ້. ແຕ່ມັນໄກກັນບໍ່ກັບທາງແບບ ທາງຫຼັກ? ທາງ ແມ່ນ ທາງເສັ້ນໃຫຍ່ເລີຍຫັ້ນນະ. ປະມານ 100 ແມັດ. ກໍບໍ່ໄກ. ໂດຍ. ພໍດີງາມ. ແມ່ນແຫຼະ. ເອີ້ນຫາໄດ້ນະເອີຍ ປະມານນັ້ນ. ແຕ່ຢາກຂາຍດິນຕິ. ແລ້ວກໍມື້ນີ້ເພິ່ນກໍຊື້ລົດໃໝ່ເລີຍພໍ່ພີ່ນ້ອງ. ຍັງບໍ່ທັນຂາຍກໍໄດ້ລົດໃໝ່ ຍາກຊະ ເນາະ. ກໍແມ່ນຢູ່ເນາະ ມັນໃໝ່ອັນນີ້ເດ້ ເກົ່າເຂົ້າໃໝ່ເຮົາຕົວນີ້. ໂດຍ. ຢາກໄດ້ໃໝ່ອີ່ຫຼີ. ແຕ່ກໍໄດ້ເອົາມາແປງຫັ້ນແຫຼະ. ໂດຍ. ເປັນລົດອີໝອມ. ແຕ່ກໍຈັກມື້ໃດແລ້ວຊິແປງພີ່ນ້ອງເນາະ ເພາະວ່າເລື່ອງເງິນເລື່ອງຄຳກໍຍັງບໍ່ທັນໄດ້ມີ. ໂອ້ ໜັກເຕີບໄດ໋ຫັ້ນນະ. ສອງສາມໝື່ນບໍ່ຫຼຸດແລ້ວຂ້ອຍວ່າ ປະມານນັ້ນແຫຼະ ຈຶ່ງໄດ້ ປະມານນັ້ນ ຈຶ່ງຂີ່ໄດ້. ຍັງບໍ່ງາມດອກ ສອງສາມໝື່ນ ປະມານໝື່ນ ໝື່ນປາຍໆ ທີ່ຈັກໄດ້ ໜ້າຈະໄດ້. ໂດຍ ຈັ່ງໃດ ວ່າໄປຕິດເບິ່ງກ່ອນ. ຕິດແລ້ວ ເບິດໝື່ນປາຍຍັງຕິດບໍ່ໄດ້ຢູ່ນີ້. ເອົາອີກແລ້ວຕິ. ລວມໄປລວມມາເບິດ 30,000 ນະ ອ້າຍຍັງຕິດຈັກບໍ່ໄດ້. ໄດ້ຍົກຈັກໃສ່ໃໝ່ອີກບໍ່? ສັ່ງຈັກມາໃໝ່ອີກບາດນີ້. ໂອ້ ໃສ່ອັນຈັກ F150 ບໍ່ປິວ ເອົາໃຫ້ມັນບິນເລີຍ. ຕິງນ້ອຍໆນະ. ໃສ່ຫຼັງກະບານແລ້ວເນາະ ນັອດຂາດເນາະວ່າເນາະ. ບໍ່ໄດ້ເນາະ. ມັນແຮງເກີນນະນະ. F150. ໂດຍ ຊື້ລົດມັນມາຂີ່ຜູ້ບໍ່ເນາະ ແມ່ນປານນັ້ນ. ປວດຂາ ປວດຂາ. ໂດຍ ກໍມີແຕ່ຂໍໃຫ້ໄດ້ຂາຍໄວໆເດີ ຂໍໃຫ້ໄດ້ຂາຍດິນໄວ ໆ. ແຈກເບີແດ່ ແຈກເບີ ແຈກເບີ ຕິດຕໍ່ເບີໃດ? 94346395. ກົດນຳໄໝ ກົດນຳ. 94346395. ໂດຍ 94346395. ເບີບໍ່ນິວເລີຍ. ຢູ່ບ້ານໃດເກາະ? ຢູ່ບ້ານນາໂພ. ບ້ານນາໂພ ເມືອງພີນ. ເມືອງພີນ ແຂວງສະຫວັນເຮົານີ້ແຫຼະວະ. ເຫັນວ່າ ແຂວງສະຫວັນນະເຂດ. ໄປໄຊສົມບູນພຸ້ນບໍ່ຊັ້ນ? ກະເມືອງພີນກະໃກ້ນະ ຂຶ້ນໄປເນາະ ໃກ້ຫຍັງ ເລີຍເຊທະມວກໄປແມ່ນບໍ່? ເຊທະມວກໜ້ອຍດຽວ. ໃກ້ເຊທະມວກຂຶ້ນໄປ. ໃກ້ໆເມືອງນະ ຕິດເມືອງເລີຍແຫຼະ ຫົນທາງນະ. ໂດຍ ແບບປູກນັ້ນປູກນີ້ ໂອເຄເນາະ. ໄປເມືອງພີນກໍໄດ້ນະ ລະຫວ່າງກາງ ກໍບໍ່ກາງເດ້ເນາະ ມັນຊິມາທາງເມືອງພີນຫຼາຍກວ່າເນາະ. ແຕ່ວ່າມັນກະແບບເຮົາຢູ່ແຖວນີ້ເນາະ ແມ່ນບໍ່? ກະບາງທີກະມີເພິ່ນຢາກໄດ້ເດ້ ກະຈັ່ງວ່າກັນເນາະ. ແມ່ນໆ ຕິດຕໍ່ມາໄດ້ເດີ ພໍ່ພີ່ນ້ອງເດີ. ມັນກະເມືອງພີນແຫຼະ ເຊທະມວກມັນກະເມືອງພີນ. ບໍ່? ໂດຍ. ເຊທະມວກກະເມືອງພີນໄດ໋. ແມ່ນ. ແລ້ວມັນ ອັນເມືອງພະລານໄຊ ມັນຮອດແຕ່ບ້ານດົງບັງຫັ້ນເດ້. ພາກບ້ານດົງບັງມັນກະເມືອງພີນເລີຍ. ແມ່ນ. ໂດຍ. ກະຄັນວ່າງກະຊິໄປແວະເບິ່ງໃຫ້. ໂອ້ ຖ່າຍຄລິບໃຫ້ຫັ້ນນະ ປະກາດຂາຍຊ່ອຍ. ໄປຖ່າຍຄລິບໃຫ້ ຄືວ່າຊິໄປຊື້ ເນາະ. ໂອ້ຍ ໃຫ້ນີ້ຢູ່ບໍ່ ໃນລາຄາໃນນົງໃນໜ້າຢູ່ບໍ່? ໄດ້ຢູ່. ໃຫ້ເທົ່າໃດ? 2000. 2000 2000 ຫຼຽນ. ພໍໄດ້ຈຸບໄມ້ໜຶ່ງ ໃຫ້ລະ 3000 ເນາະ. 3000 ຢາກໄດ້ໄມ້ບໍ່? ຢາກໄດ້ບໍ່? ເພາະສົມມຸດວ່າ ຢາກໄດ້ບໍ່ໄມ້ໝື່ນເຮົາ? ລາວຊື້ຢາຍໄວ້ຢູ່. ແຕ່ວ່າລາວໃຊ້ຂອງເກົ່າໄດ້ເລີຍ. ໃຫ້ໝູ່ນະໂຕໃໝ່ ໄອ້ຕ້າວ່າວານີ້ ເອົາໄປໃຫ້ບໍ່ຕ້າວ່ານີ້. ເຈົ້າເອງບໍ່ຊື້? ອ້າຍເອງນີ້ແຫຼະ ໃຫ້ເພິ່ນກັບວ່າເພິ່ນ. ໂດຍ. ໂດຍ. ເຄາະໄມ້ເກົ່າກັອກໆໆໆຢູ່ ແຕ່ອ້າຍກໍໃຊ້ໄມ້ ເອົາໃຫ້ເຈົ້າ ຊື້ໂຕໃໝ່ເຮົາໄດ້ປະ? ໂອ້ ໂທ້ ຢາກມີໂມເມັນຊື້ໃໝ່. ເຮັດຫຍັງມັນໄດ້ໃໝ່ ມັນກໍບໍ່ຄັກແລ້ວ. ຢາກມີໂມເມັນ ເນາະ ມີໂມເມັນ ມີຫຼືຊິບອກແນວນີ້. ຢາກໃຫ້ມີອ້າຍມາຊື້ມາເຊີໄພຊິບໍ່? ໂດຍ. ມີກ່ອງມັນຢູ່ບໍ່? ບໍ່ມີ. ກ່ອງເກົ່າມັນນະ? ບໍ່ມີ. ເອົາກ່ອງເຈົ້າເດ້ ເອົານີ້ຍັດເຂົ້າ ກ່ອງເຈົ້າເດ້ ເຮັດມາເຊີໄພອັນນີ້. ກ່ອງນຳແມ່ຍາວກໍມີ ກ່ອງນຳແມ່ຍາວ. ເນາະ. ກ່ອງນຳອ້າຍກໍມີ ນຳເຮົາກໍມີ ນຳອ້າຍກໍມີ. ເວົ້າຫຼາຍຈົນຮົ່ວ ຈົນເມື່ອຍເວົ້າໄດ້ໄປກັນ ເວົ້າກັນ ເມື່ອຍເປັນອີ່ຫຼີ. ບໍ່ຫາຈັກ ຫາ ຫາເຈົ້າຂອງແມ່ນບໍ່? ເວົ້ານຳໝູ່ອີກ ເວົ້າໃຫ້ໝູ່ອີກ. ເອີ ມາຫວ່າງ 5 ໂມງນີ້ ລາວກໍຫວ່າງ 4 ໂມງນີ້ເຮົານະ. 5 ໂມງນີ້ແຕ່ນ້ອງໄປໃສ່ເຊົ້າ ຈັກແລ້ວໝູ່ ຕັ້ງແຕ່ຢູ່ເລາະແຕ່ງຜູ້ແຕ່ງຄົນ ມາຫວ່າງຄ່ຳນີ້ເຮົາ. ໄປໄດ້ພໍ່? ຮະ? ແນວໃດ? ຊື້ຊ່ອຍສ່ຽວເຮົາແດ່. ປິດປະຕູເລີຍລູກເອີຍ. ປິດປະຕູເລີຍບໍ່? ຈຳເປັນແລ້ວເນາະ. ຈັດເລີຍ. ຢາກໄດ້ແຮງແລ້ວນີ້. ຢາກໄດ້ແລ້ວບໍ່? ປິດປະຕູໂລດ ປິດປະຕູຕີແມວໂລດ. ວ່າຢອກ ມີຄົນ ມາຖາມພໍ່ເດີບັດນີ້ ວິທີເລືອກເມຍເດ້ ຕ້ອງເລືອກແບບໃດ? ຄິດໜັກ. ມັນກະ ມັນຊິບໍ່ຕ່າງຈາກໄອ້ຕຽງດອກ ຄັນຊິເວົ້າເປັນທາງການອີ່ຫຼີກະ ເບິ່ງສິນທຳເປັນຫຼັກເນາະ. ໂດຍ. ເບິ່ງສິນເບິ່ງທຳເປັນຫຼັກ. ເຂົາເຈົ້າມັກຄົນແບບໃດ? ຕັ້ງວ່າຈະຊິ ໃຫ້ສິນສະເໝີກັນ. ໂດຍ. ປັນຍາ ຈາຄະສະເໝີກັນ ຈັ່ງຢູ່ນຳກັນໄດ້ເດ້ ຕາມຫຼັກການເພິ່ນກະນະ. ໄດ້ຢູ່ເດ້. ຄືໄອ້ຕຽງເວົ້າແລ້ວ ເມຍລົງວັດ ຜົວໄປກິນເຫຼົ້າຊີ້ນະ ບໍ່ໄດ້ອີກເນາະ. ມັນກໍຊິຢູ່ນຳກັນບໍ່ໄດ້. ໂດຍ. ຜົວໄປປາຕີ້ ເມຍລົງໄປຟັງທຳຊີ້ນະ ມັນກໍຊິຢູ່ນຳກັນຍາກເນາະ. ຕ້ອງໃຫ້ ສິນສະເໝີໆກັນ. ໂດຍ. ຈາຄະກໍສະເໝີໆກັນ ຈາຄະກໍຄືການໃຫ້ນີ້ແຫຼະ. ຈາຄະບໍ? ຈາຄະ. ແບບບໍ່ຂີ້ຕິ້ວຂີ້ໜຽວເນາະ. ແມ່ນ ຄືແບບບ່າວລີມັກໃຫ້ ສາເມຍລະບໍ່ມັກໃຫ້. ແມ່ນ. ໂດຍ. ຄືສົມມຸດໂບເປັນຄົນມັກໃຫ້ທານ ຜົວຮັບຊີ້ນະ. ໂດຍ ບໍ່ໄດ້ອີກ. ມັນກໍບໍ່ໄດ້ອີກ. ກະຊິຍ້ອນມາເວົ້າເລື່ອງບ້ານໆ ເຮົາກໍເບິ່ງນິໄສໃຈຄໍກັນຫັ້ນແຫຼະ. ໂດຍ. ກະບໍ່ໃຫ້ໃຈຮ້ອນເດີ. ໂດຍ. ຄ່ອຍເປັນຄ່ອຍໄປ. ຄືພໍ່ນີ້ເຕະກະທາງດຽວໂລດ. ວ່າຈະກະໂຕກແຫຼະ ກະໂຕກບິນຈັກໃບ. ພັດລົມກໍຫຼາຍໂຕແລ້ວ ກະໂຕກກໍບິນຫຼາຍໃບ. ແຕ່ໜຶ່ງມາກໍອົດທົນຫັ້ນແຫຼະເປັນຫຼັກ ຄືເຮົາຊິໃຫ້ທຸກຢ່າງໄດ້ໃຈເຮົາເບິດກໍເປັນໄປບໍ່ໄດ້ເດ້. ໂດຍ. ມັນອາດມີແດ່ແຫຼະແນວຂັດກັນນະ. ເຈົ້າເຫັນບໍ່ລຸງເຈົ້າວານນີ້? ເຫັນ ເຫັນ ເຫັນ. ໄປເລີຍລຸງກະບໍ່ມາເລີຍ. ລຸງກໍໄປ ເອົ້າ ໃຊ່ລຸງຢູ່ໃສນະ? ບໍ່ໄດ້ຄຽດກັນໃດ. ດີກັນແລ້ວ. ແມ່ນບໍ່? ທາງນີ້ຄືຄຽດຢູ່ເນາະ. ຍັງອັນນັ້ນຢູ່ເນາະ ຍັງຕຶງຢູ່ເນາະ. ກະຫຼັກໆພື້ນຖານກະໃຫ້ອົດທົນ ແລະ ເບິ່ງໃຈກັນໄປ. ອົດທົນແລະເປັນຫຼັກ ເບິ່ງໃຈກັນ. ແຕ່ວ່າໂດຍລວມແລ້ວຮູບຮ່າງໜ້າຕາເຈົ້າມັກລາວບໍ່ ໄດ້ບໍ່ລະ? ຮູບລັກ ຮູບລັກສະນະງາມບໍ່ລະ? ງາມ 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 ງາມ. ເອົາເກືອໃຫ້ລັງດີເນາະ. ງາມ. ໃຫ້ນ້ອງເມກ. ເອົາ ກໍວ່າງາມ. ຢ່າເລີຍ. ເຈົ້າຈື່ຄຳມັນ FC ເວົ້າໄດ້ບໍ່? ຮະ? ເຈົ້າຈື່ຄຳ FC ເວົ້າໄດ້ບໍ່? ຈື່ວ່າແນວໃດ? ເຈົ້າຢ່າຫຍັງກໍເວົ້າ ເຈົ້າຢ່າເຮັດໃຫ້ FC ຜິດຫວັງບໍ? FC ຜິດຫວັງໄດ໋. ເປັນທ່າສຽບຄືກັນ. ຫຼາຍຄົນເນາະ. ລາວຜູ້ງາມເດ້ ບົວລາວຄົນງາມ ມີແຕ່ຄົນມັກເດ້. ໂດຍ. ເຈົ້າຢ່າ ເພາະສະນັ້ນແລ້ວເຈົ້າຢ່າປ່ອຍລາວໄປ. ຫຼຸດມືແລ້ວບໍ່ໄດ້ເນາະ. ໂອເຄ ຮູບລັກ ຮູບລັກສະນະໜ້າຕາໂອເຄບໍ່? ກໍຄືກັບ ຜ່ານບໍ່? ໂອເຄ ໂອເຄ. ປ່ອຍປາຄໍ່ລົງໜອງຫັ້ນແຫຼະ ປ່ອຍປາຄໍ່ລົງນ້ຳ. ຄັນຜ່ານແລ້ວກໍເຫຼືອນິໄສໃຈຄໍ ບາດນີ້ເບິ່ງກັນ. ໂດຍ. ຖານະນ້ອງນັ້ນໂນ່ນນີ້ບໍ່ໄດ້ຕິຕິ ນ້ອງຢູ່ນຳ ເປັນເດັກກຳພ້າ ບໍ່ມີໝ່ອງຢູ່ໝ່ອງອາໄສ ເຮົາກໍຕ້ອງເບິ່ງຢູ່ແລ້ວ ເຂົາເຈົ້າກໍຈັກຢູ່ແລ້ວຕົວນັ້ນເນາະ. ໂດຍ. ເພາະວ່າຕ່າງຄົນກໍຕ່າງບໍ່ມີເດ້. ໂດຍ. ນີ້ກໍກຳລັງສ້າງ ທາງນີ້ກໍກຳລັງສ້າງ ສຳລັບບໍ່ຕິຫຍັງກະເຫຼືອແຕ່ນິໄສໃຈຄໍບາດນີ້ເນາະ. ໂດຍ. ເຮົາເບິ່ງກັນ ເຮົາຊິໄປກັນໄດ້ບໍ່ ນິໄສເຮົາພໍໄປກັນໄດ້ບໍ່ຫັ້ນນະ. ທຸກຢ່າງມີເວລາຂອງມັນ. ກໍຄືເຈົ້າວ່າຫັ້ນແຫຼະ ທຸກຢ່າງມີເວລາຂອງມັນ. ຄັນວ່າຄົນຊິເປັນເນື້ອຄູ່ກັນກະ ມັນກະເປັນຢູ່ວັນຍັງຄ່ຳຫັ້ນແຫຼະ. ໂດຍ. ບໍ່ຮູ້ຊິວ່າແນວໃດລະ ບ່າວລີກະ. ໂອເຄ ຂອບໃຈຫຼາຍໆເດີ. ເດີ. ລອງຖາມໄວລຸ້ນດູ. ຖາມເບິ່ງໃຜ? ໃຜກໍໄດ້ໄວລຸ້ນນຳ. ແລ້ວຈະຖາມໃຫ້ແມ່. ໄດ້ ໄດ້ ໄດ້. ຖາມໄດ້ລູກພີ່. ຖາມຕົງໆໂລດ. ເອົ້າ ຖາມໄດ້ຫຍັງນະ ຕົວໄດ້ເມຍກໍຖາມເນາະ. ໄອ້ເມກ ວິທີເລືອກຜູ້ສາວຕ້ອງເລືອກແນວໃດອ້າຍ? ບໍ່ລອດ. ຕົວເອງຍັງບໍ່ໄດ້ຢູ່ລາວວ່ານະ. ບໍ່ລອດ ຊິວ່າຈັ່ງໃດ? ແນະນຳໝູ່ວ່າຕົວເອງໄປເຈີ ແນະນຳໝູ່ໄດ້ດີເບິດ ເຈົ້າຂອງໄງ ບໍ່ກ້າ ຢ້ານເປັນໄປແລ້ວນະ. ລາວບໍ່ກ້າເວົ້າ ລາວກໍຍັງບໍ່ໄດ້ ເດ້. ໂດຍ. ລາວກໍຍັງບໍ່ທັນໄດ້. ຈັກຊິເຈີແບບໃດລະ. ຕົວເອງໄດ້ຕ້ອງໃດ ລາວ ນິວເດ້ ຖາມນິວເດ້ ບໍ່ໄວລຸ້ນຄືກັນນີ້. ໄດ້ໆ ສ່ຽວ. ສ່ຽວ ສ່ຽວ. ຢ່າວ່າແຕ່ເມຍເລີຍສ່ຽວ ແຟນເຮົາຍັງບໍ່ມີເລີຍ. ແມ່ນ ແມ່ນບໍ່ເອີຍ? ຕ້ອງເລືອກຄົນແບບໃດ? ຕ້ອງເລືອກຄົນແບບໃດ? ແບບເຕີຍແຫຼະ. ເປັນຫຍັງບໍ່ ເລືອກແບບໃດ? ຮະ? ເລືອກແບບໃດ? ແບບໃບເຕີຍຊີ້ບໍ່? ໂດຍ. ເອົາແບບສະໄຕແບບໃບເຕີຍນະ ພີ່ນ້ອງເອີຍເນາະ. ແບບບໍ່ປາກ ບໍ່ຄ່ອຍອັນນັ້ນປານໃດ ດຸໝັ່ນ. ປາດໂທ້ ເຈົ້າວ່າໃບເຕີຍບໍ່ປາກ. ຮ້ອງໃສ່ລູກພີ່ອີກ. ເອີ ຫຍັງກໍຕອນຢູ່ລົດ. ຫຍັງກໍ ເຈົ້າເບິ່ງຜິດແລ້ວ ເຈົ້າວ່າໃບເຕີຍບໍ່ປາກ. ເວົ້າຖືກແລ້ວ ມື້ນີ້ລາວບໍ່ປາກມື້ນີ້. ເອີ ແມ່ນຢູ່ມື້ນີ້ ແມ່ນຢູ່ມື້ນີ້. ມື້ແລກອັນເຈີອັນກັບໃບລີ ລາວຍັງສຳພາດ ເບຣກກໍບໍ່ທັນ ໄປຈົນເບຣກໄວ້ ອັນເບຣກກໍບໍ່ຢູ່. ເອີ ສະບາຍດີເດີ. ຂອງແທ້ບັດນີ້ ນ້ອງສາວເພິ່ນພີ່ນ້ອງ. ຂອງແທ້ບັດນີ້. ຮະ? ປ່ຽນໄປພຸ້ນລະບັດນີ້. ນີ້ເນາະ ທຸກຢ່າງມີເວລາຂອງມັນ. ເບິ່ງໜ້າໂບແດ່. ເປັນແນວໃດ ບໍ່ສະບາຍບໍ່? ຄືມາບໍ່ໄດ້ນະ. ບໍ່ ບໍ່ໄດ້ເປັນຫຍັງ. ເມື່ອໃດແບບ ເປັນແນວໃດ? ເປັນໃດລະ ເຈັບທ້ອງເຊົາແລ້ວບໍ່? ໄຄແດ່ລະ. ບໍ່ກິນເຂົ້າຖືກເວລາເດ້. ໂອ້ ວານນີ້ອ້າຍກະຈຸກມາກິນຢາຈຶ່ງມາໄດ້. ເຈັບອີ່ຫຼີ ມັນກະເພາະຫັ້ນນະ. ເປັນຄົນເປັນກະເພາະເນາະ. ເຈັບເປັນຕາຕາຍເລີຍ ແບບເຈັບ. ກິນຢາກະໄຄ ອອກຮ້ອນ ມັນແບບແສບຄືແບບມີແນວແທງເລີຍລູກພີ່. ຍັງເຈັບຢູ່ບໍ່ລະ? ບໍ່ຢາກຊື່ນປານໃດ ເບິ່ງໜ້ອຍໆ. ມັນແສບ ມັນເລີ່ມ ມັນເປັນແຜ. ມັນແໜ້ນຢູ່ເລີຍນະ. ມັນແໜ້ນ. ຮັລໂຫຼ ເປັນໃສ? ໄຄຢູ່ ເຈົ້າຍັງເປັນບໍ່ໜັກນະ. ພະຍາຍາມກິນເຂົ້າໃຫ້ຖືກເວລາເດີຫຼາຍເດີ. ເປັນໜັກ ໂອ້ ເອົາຍາກເດ້ເວີຍ. ດຽວກໍເຊົາ. ດຽວກໍເຊົາ. ທຸກຢ່າງມີເວລາຂອງມັນ. ເວລານີ້ໂບຢາກນອນແລ້ວ. ຢາກນອນແລ້ວອະ. ເດີ ອ້າຍ ເຮົາຊິກັບກ່ອນນະ. ໄປກັນແລ້ວ. ກັບຄືກັນບໍ່? ມີເຄື່ອງບໍ່?